ၶႃႈႁဝ်းတေမႃးဢဝ် ၼၢင်းမျႃႉတေမႃးဢဝ်ပၼ်ႁႃတူၺ်းတူဝ်း တႄႇတီႈလႂ်မႃး ႁဵတ်းၸိူင်ႉႁိုဝ်လႄႈ ႁႂ်ႈႁဝ်းႁူႉဝႃႈ ႁဝ်းပဵၼ်တူၺ်းတူဝ်းၼႆၶႃႈၼေႃႈ။ တၢင်းပဵၼ်သင်လႄႈ ႁဵတ်းႁႂ်ႈႁဝ်းပဵၼ်တူၺ်းတူဝ်းၼႆၶႃႈၼေႃႈ။ ၼိုင်ႈ မၢၵ်ႇတႃႁဝ်းၼႆႉ မၼ်းမိူၼ်ဝႃႈ သၢႆလိူတ်ႈႁဝ်းၼႆႉ မၼ်းတႅၵ်ႇၶႃႈၼေႃႈ။ မၢင်ၵေႃႉၼႆႉၼႃႇ ဢူၺ်းၵေႃႉၶဝ် တူၺ်းလီလီၶႃႈၼႃႇ မၼ်းမိူၼ်သၢႆတႃႁဝ်းတႅၵ်ႇႁႄ ယဝ်ႉၵေႃႈ ဝဝ်းႁၼ်ႁၢင်ႈလီၶႃႈၼႆၶႃႈၼေႃႈ။ တႃႁဝ်းၼၼ်ႉ တေပဵၼ်ၸိူင်ႉၼၼ်ဝႆႉၶႃႈၼႃႇ။ ယဝ်ႉၵေႃႈ ၶေႃႈထီႉသွင် တႃႁဝ်းၼႆႉ သမ်ႉတေၶိုၼ်းမူဝ်းၵႂႃႇႁႂ်ႈၼၼ်ႉဝႃႈ ပေႃးဝႃႈသဵၼ်ႈလိူတ်ႈတႃႁဝ်းၼႆႉတႅၵ်ႇ မၼ်းတေမူဝ်းႁႂ်ႈၼၼ်ႉ မိူၼ်ၽၼ်တႃႁႂ်ႈၼၼ်ႉၼႃႇ။ တူၺ်းတူဝ်းတေပေႃႇမႃးတီႈၼၼ်ႈၶႃႈၼႃႇ။ သၢမ် တၢင်းပဵၼ်ပၼ်ႁႃတီႈႁူဝ်ၸႂ်ၶႃႈၼေႃႈ။ တၢင်းပဵၼ်ပၼ်ႁႃတီႈႁူဝ်ၸႂ် မၼ်းပေႃႇမႃးတီႈႁူဝ်ၸႂ်။ မၢင်ၵေႃႉတေပဵၼ်ၸႂ်ၵပ်းၼႄ ထူဝ်ႈၸႂ်ယၢပ်ႇၼႄ ယဝ်ႉၵေႃႈ ထူဝ်ႈၸႂ်ဢမ်ႇၶိုတ်းၵၼ်ၼႄ ထူဝ်ႈၸႂ်ဢမ်ႇပူင်မၢၼ်ႇၼႄ ၸႂ်ၸဵပ်းၼႄ ၸိူင်ႉၼႆၶႃႈၼေႃႈ။ ႁိူဝ်ႉငၢႆႈ ဢူၼ်ႈငၢႆႈၼႄ ၸိူင်ႉၼႆၶႃႈၼႃႇ။ ၶေႃႈထီႉသီႇ သဵၼ်ႈလိူတ်ႈႁူဝ်ၸႂ်တႅၵ်ႇ ၼႆႉၵေႃႈမီးပၼ်ႁႃ။ သဵၼ်ႈလိူတ်ႈဢၼ်တီႈတူၺ်းတူဝ်းၼႆႉၼႃႇ မၼ်းတေမီးလၢႆမဵဝ်းၶႃႈ။ သဵၼ်ႈလိူတ်ႈႁူဝ်ၸႂ်တႅၵ်ႇႁႄ ယဝ်ႉၵေႃႈ ၶႆမၼ်းၶေႃႇၼႂ်းသဵၼ်ႈလိူတ်ႈႁႄၼႆၶႃႈၼေႃႈ။ ၶေႃႈထီႉႁႃႈ ပဵၼ်လႄႇၽႅတ်ႉ ပဵၼ်တၢႆၽၢၵ်ႇၶႃႈၼႃႇ။ ပေႃးဝႃႈႁဝ်းပႂ်ႉမၼ်းႁိုင်ၼႆ ၸၢင်ႈပဵၼ်ၼႃႇ ပဵၼ်လႄႇၽႅတ်ႉၼၼ်ႉၼႆႉ ပဵၼ်တူၺ်းတူဝ်းၼႆႉ ပေႃႇမႃးတီႈၼႂ်းၵမ်ႈၽွင်ႈၶႃႈၼႃႇ ပဵၼ်မႃးၸိူင်ႉၼႆၶႃႈ။ ယဝ်ႉၵေႃႈ ပဵၼ်ၵျွၵ်ႉၵၢတ်ႈၶႃႈ။ တီႈၵျွၵ်ႉၵၢတ်ႈႁဝ်းၼၼ်ႉ မၼ်းတေမီးႁိၼ်ႁႃႉ ယဝ်ႉၵေႃႈ မီးပၼ်ႁႃတီႈၵျွၵ်ႉၵၢတ်ႈႁဝ်းၼၼ်ႉၶႃႈၼႃႇ။ ပေႃးဝႃႈပၼ်ႁႃၸိူင်ႉၼႆ ပေႃႇမႃးတီႈၼႂ်းတူဝ်ဢူၺ်းၵေႃႉၶဝ်ၼႆၸိုင် ၼႅတ်ႈၵႂႃႇႁႃမေႃယႃဝႆးဝႆးၶႃႈၼႃႇ။ ၵူၼ်းတီႈၸမ်မေႃယႃၶဝ် ႁိုဝ်သင်ႁိုဝ်ၼႆ မီးငိုၼ်းၶဝ်ၸိူင်ႉၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈၵႆသိုဝ်ႉယွင်ႇသိုဝ်ႉၶၢၼ်းဝႃႈ ဢမ်ႇၼၼ်ၵေႃႈ ဢမ်ႇမီးငိုၼ်းတႃႇတေၵႂႃႇၶိုၼ်ႈႁူင်းယႃ မၼ်းၵႃႈႁႅင်းၼႃႇၼႆၼေႃႈ။ တၢမ်းပိုတ်ႇၸႂ်ၵိၼ်ပၼ်ထၢင်ႇသျၢဝ်ႉဢၼ်ၼႆႉၶႃႈၼေႃႈ။ ထၢင်ႇသျၢဝ်ႉဢၼ်ၼႆႉ မၼ်းၸွႆႈလႆႈၽၢႆႇတူၺ်းတူဝ်း ၽၢႆႇယူႇဝၢၼ် ၽၢႆႇၵုၵ်ႉၵုၵ်ႉၶႅင်ၶႅင် ၵပ်းလုၵ်ႈတေႃႇၽၢႆႇသဵၼ်ႈလိူတ်ႈ ၽၢႆႇလူမ်းမၢၵ်ႇႁူဝ်ၸႂ် ၽၢႆႇလိူတ်ႈလူမ်းၵူၼ်းႁဝ်းၼႆၶႃႈၼေႃႈ။ မၼ်းၸွႆႈလႆႈတႄႉတႄႉၶႃႈၼႃႇ။ တၵ်ႉထၢမ်မႃးတင်းၼၢင်းမျႃႉၶႃႈၼေႃႈ။ ဢဝ်ၵႂႃႇၵိၼ်ၸၢမ်းတူၺ်းၶႃႈ။ ၶႂ်ႈၵိၼ်ပဵၼ် ၶဝ်ႈပဵၼ်သမႃႇၸိၵ်ႉ ၶႂ်ႈၵိၼ်ႁႃႉ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉၵိၼ်ယူဝ်းယူဝ်းႁႃႉၼႆ လႆႈတင်းသွင်ဢၼ်ၶႃႈၼႃႇ။ ပေႃးဝႃႈသိုဝ်ႉၵိၼ်ယူဝ်းယူဝ်းၼႆ ၼိုင်ႈၵွင်ႇလႆႈ 590 ဝၢတ်ႇၶႃႈၼေႃႈ။ ပေႃးဝႃႈသိုဝ်ႉပဵၼ်သမႃႇၸိၵ်ႉၼႆ ၼိုင်ႈၵွင်ႇလႆႈ 389 ဝၢတ်ႇၼႃႇ။ 89 ဝၢတ်ႇၼႆၼႆႉ ပေႃးဝႃႈႁဝ်းတေလႆႈသိုဝ်ႉပဵၼ်သမႃႇၸိၵ်ႉၼၼ်ႉၼႆႉ ဢဝ်ပဵၼ် CF ပဵၼ် CF ယဝ်ႉၵေႃႈ တေပဵၼ်သမႃႇၸိၵ်ႉၵႂႃႇ တႃႇဝၼ်းတၢင်းၼႃႈ တေလႆႈသိုဝ်ႉၵႃႈၶၼ်ထုၵ်ႇၶႃႈၼႆၶႃႈဢေႃႈ။ သူၼ်ၸႂ်တၵ်ႉထၢမ်မႃးၶႃႈၼႃႇ။